གཏེར་ཕྲན་བུ་ཕྲན་བུ་གཏེར་ལས་བཞེས་མི། གཏེར་ཆེན་ཟེར་བ་ལས་བླ་རྫོགས་ཐུགས་གསུམ་ཏེ་ཡོངས་རྫོགས་གཏེར་ལས་བཞེས་ཏེ་གི་སྦེ་འབད་མི་འདི་ཚུ་ལུ་ད་ཨ་ནི་གི་ཐ་སྙད་འདི་ཚུ་ཡང་ད་ཨ་ནི་སྦེ་ཕྱེ་འགྱོ་ཡི་ཟེར། ཏེ་ཕར་ཁྱོད་ར་འཇམ་མགོན་ཀོང་སྤྲུལ་རིན་པོ་ཆེ་གིས་མཛད་བཞག་པའི་གི་གཏེར་སྟོན་བརྒྱ་རྩ་གི་རྣམ་ཐར་དང་ད་ཨ་ནི་འདི་ཚུ་ནང་དེ་བཟུམ་སྦེ་སྐྱབས་རྗེ་བདུད་འཇོམས་རིན་པོ་ཆེ་ཁོ་ར་གིས་མཛད་བཞག་པའི་གི་ཆོས་འབྱུང་ལྷ་དབང་དབྱིངས་ལས་རྒྱལ་བའི་དེ་ལས་རྔ་བོ་ཆེའི་སྒྲ་དབྱངས་ཟེར་མི་འདི་ཚུ་ཡོད་ལགས། ད་ཨ་ནི་འདི་ཚུ་ནང་ལུ་མཇལ་བ་ཅིན་མཁྱེན་ཚུགས་ཟེར་ཞུ་ནི། ད་ད་ལྟོ་དེ་ནང་ལུ་ཏེ་མགུ་མཇུག་གནམ་མེད་ས་མེད་ང་ར་གིས་བགྲང་མི་ཚུགས། ཏེ་གང་ལྟར་ཡང་གཏེར་གསར་སྦྱིན་ནམ་གཏེར་རྙིང་སྐྱོང་ངོ་ཞེས། ད་གཏེར་ལུ་ཡང་གཏེར་གསར་དང་གཏེར་རྙིང་གཉིས་འདུག། ད་ཡར་གཏེར་སྟོན་གྱི་ཐོག་མ་སངས་རྒྱས་བླ་མ་ལས་མར་སྦེ་འགོ་བཙུགས་ཏེ་གི་སྦེ་ཏེ་འོངམ་ད་ལུ་གཏེར་ཆེན་ཏེ་ད་108ལོ། གཏེར་ཕྲན་1002ལོ། དེ་བཟུམ་སྦེ་གཏེར་ཆེན་གྱི་རྒྱལ་པོ་ཆེན་པོ་ལྔ་ལོ། མཆོག་གི་སྤྲུལ་སྐུ་རྣམ་གསུམ་ལོ་ཟེར་ལེ་ཤ་ཅིག་ཕྱེ་ནི་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཧེ་མ་ལས་བཏོན་ཚར་མི་གི་འདི་ཚུ་ཏེ་གཏེར་རྙིང་ཨིན་པས། ད་དཔེར་ན་ལུ་ཁྲག་འཐུང་བདུད་འཇོམས་གླིང་པ་བཟུམ་ཅིག་ཁོ་རའི་གི་སྐུ་གོང་མ་བཟུམ་ཅིག་གིས་འབད་མི་ཚུ་འབད་བ་ཅིན་ཏེ་གཏེར་གསར་ཟེར། ད་རེས་ནངས་པ་ཡོངས་གྲགས་ཨིན། བདུད་འཇོམས་གཏེར་གསར་ཟེར། ཏེ་ད་ཁྲག་འཐུང་བདུད་འཇོམས་གླིང་པའི་གི་ཏེ་གཏེར་ཆོས་འདི་ཚུ་རིན་ཆེན་གཏེར་མཛོད་ནང་ཡང་མེད་ཟེར་མས། རིན་ཆེན་གཏེར་མཛོད་འདི་བསྡུ་སྒྲུབ་འབད་བའི་གནས་སྐབས་ནང་ལུ་ཏེ་འཇམ་མགོན་ཀོང་སྤྲུལ་དང་འཇམ་དབྱངས་མཁྱེན་བརྩེ་ད་གཙོ་བོ་འཇམ་མགོན་ཀོང་སྤྲུལ་མས་ཕྱག་ལཱ་གནང་མི་ལགས། ད་ཨ་ནི་སྦེ་འབད་སྦེ་ཏེ་ཨ་ནི་ཁྲག་འཐུང་བདུད་འཇོམས་གླིང་པ་ཁོ་ར་དེ་ཁར་ཞལ་བཞུགས་པའི་སྒོ་མས། འཇིགས་བྲལ་ཡེ་ཤེས་རྡོ་རྗེ་སྐུ་གོང་མ་འདི་ཨིན་སྨ་རེ། ད་ཨ་ནི་ཁོ་གིས་གཏེར་ཆོས་འདི་ཚུ་ཡར་ཞུ་དགོ་པས་ཟེརཝ་ད་གནང་མ་བཏུབ་པས་ཟེར་མས། ངེའི་ལྷ་མཁའ་འགྲོ་གི་སྙིང་ཁྲག་ཨིན་ཟེར། ཁྱེད་ཀྱིས་དེ་མི་ཡོད་མེད་ཆ་མཉམ་རྒྱ་ཐབས་འགྱོ་ས་རྐྱབ་ཟེར་ནང་ལུ་ད་བདུད་འཇོམས་ཨ་ནི་ཁྲག་འཐུང་བདུད་འཇོམས་གླིང་པ་འདི་གནམ་མེད་ས་མེད་ཐུགས་གཏུམ་དྲགས་བླ་མ་དྲང་པོ་ཅིག་ཡོད་ཟེར་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ངེ་གི་གཏེར་ཆོས་འདི་རིན་ཆེན་གཏེར་མཛོད་ནང་བཙུགས་མ་དགོ་ཟེར། ཁྱེད་ཀྱིས་རྒྱབ་རྒྱོབ་དེ་ཆ་མཉམ་སླ་བསྲེ་ཚུ་ནང་ལུ་ངེ་གི་འདི་ལྷ་མཁའ་འགྲོ་གི་སྙིང་ཁྲག་གཙང་མ་ཨིན་ཟེར་གནང་མ་བཏུབ་པས་ཟེར་དེ་ལོ་རྒྱུས་སྦེ་གོ་ཡི་ལགས་ང་གིས། ད་ཨ་ནི་སྦེ་ཏེ་ད་ཨ་ནི་འབདཝ་ད་རིན་ཆེན་གཏེར་མཛོད་ནང་ལུ་བདུད་འཇོམས་གཏེར་གསར་འདི་མིན་ནུག། ཨིན་རུང་ཏེ་ད་ཁོ་རའི་གི་ཁྲག་འཐུང་བདུད་འཇོམས་གླིང་པ་གི་ཏེ་ད་སྐྱེ་བ་སྐུ་སྐྱེ་དེ་མ་ཐག་པ་འཁྲུལ་བ་མེད་པ་ཡང་སྲིད་དེ་མ་ཐག་པ་འཇིགས་བྲལ་ཡེ་ཤེས་རྡོ་རྗེ་བྱོན། འཇིགས་བྲལ་ཡེ་ཤེས་རྡོ་རྗེ་གི་སྐབས་ལས་གཏེར་གསར་གྱི་འདི་ཚུ་ཆོག་སྒྲིག་མ་བཏུབ་བཏུབ་སྦེ་མཛད་དེ་གི་སྦེ་ཆོ་ག་གི་ཕྱག་ལེན་འབད་ས་ཅིག་རུང་ཕྱག་བཞེས་ཕར་རུ་རྙིང་མ་གི་སྨིན་གླིང་གི་ལུགས་དང་མཐུན་པ་སྦེ་ད་ཨ་ནི་སྦེ་མཛད་བཞུགས་པའི་གི་ལོ་རྒྱུས་འདི་ཚུ་གོ་ཡི་ལགས་ང་བཅས་ཀྱིས། ཏེ་ད་གནམ་མེད་ས་མེད་ཀྱི་ད་དེ་ནང་ལུ་ཞུན་དག་ཡང་དག་དེ་སྦེ་མཛད་དེ་གི་སྦེ་ཨིན་སྨོ་ཤིག་ལགས། ད་ཨ་ནི་མས། ད་གཏེར་གསར་སྦྱིན་ནམ་གཏེར་རྙིང་སྐྱོང་བ་ཆ་གཏེར་ལུ་ཏེ་གཏེར་གསར་དང་གཏེར་རྙིང་གཉིས་འདུག། ད་ཨ་ནི་གཏེར་གསརཔ་བཏོན་ནི་སྨོ་ཡང་ན་ཧེ་མ་ལས་ཡོད་མི་གི་གཏེར་རྙིང་པ་འདི་ཚུ་སྐྱོང་ནི་ཨིན་སྨོ་ཟེར། ཏེ་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གཏེར་སྟོན་མཆོག་གྱུར་བདེ་ཆེན་གླིང་པ་གི་ཏེ་ལུང་བསྟན་ཅིག་ཡོདཔ་ཨིན་མས། ང་བཅས་ཀྱིས་འདི་མ་མཇལ་ལགས། ད་ཁྱོད་ཀྱིས་དེ་ལས་ཏེ་གཏེར་གསར་དང་གཏེར་རྙིང་གི་དེ་འབད་མི་དགོ་པས། གཏེར་གསར་སྦེ་བཏོན་མི་དགོ་པས་ཟེར། ང་བཅས་ར་ཀུན་མཁྱེན་ཀློང་ཆེན་རབ་འབྱམས་ཀྱིས་གསུངས་དོ་བཟུམ་སྦེ་ཏེ་ད་ནང་སེམས་ཉིད་ཀྱི་གཏེར་ཁ་བདེ་བ་ལུ་བྲག་སེར་ཁ་གཏེར་གྱི་དགོས་པ་མེད་ཟེར་གསུངས་དོ་བཟུམ་སྦེ་དོན་དག་ངོ་མ་འདི་ནང་ཆོས་ཉིད་དགོངས་པའི་གི་ཀློང་ལས་ཏེ་ད་གཏེར་ངོ་མ་འདི་ཨ་ནི་མས་པ། ད་ཨ་ནི་ར་ཏེ་འདུལ་བ་ལས་ཏེ་ཕྱི་བྲག་སེར་ཁ་གཏེར་གྱི་དགོས་པ་མེད་ཟེར་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ལུང་བསྟན་ཅིག་ཡོད་དོ་མས། ད་ང་བཅས་ཀྱིས་འདི་མ་མཇལ། སྤྲུལ་པའི་གཏེར་སྟོན་མཆོག་གྱུར་བདེ་ཆེན་གླིང་པ་ཟེར། དེའི་སྐབས་སུ་ལུ་ང་བཅས་ར་ཏེ་ད་བོད་ལུ་ཏེ་ད་དུས་རབས་ཏེ་18 19པའི་ནང་ལུ་ད་མང་ཆེ་བ་དུས་རབས་19པའི་གི་སྟོད་18པའི་གི་སྨད་ལས་ཕར་ཕོགཔ་མས་པ་སྨོ་ཤིག། ཏེ་མཁྱེན་ཀོང་འཇམ་མགོན་མཁྱེན་ཀོང་རྣམ་གསུམ་ཟེར་བའི་སྐབས་སུ་ལུ་ཏེ་ད་འཇམ་དབྱངས་མཁྱེན་བརྩེ་ཆོས་ཀྱི་དབང་པོ་མས། འཇམ་དབྱངས་མཁྱེན་བརྩེ་དབང་པོ། འཇམ་མགོན་ཀོང་སྤྲུལ་ཡོན་ཏན་མཐའ་ཡས། ཏེ་གཏེར་སྟོན་མཆོག་གྱུར་བདེ་ཆེན་གླིང་པ་ཟེར་ཨ་ནི་ཁོང་གསུམ་ཏེ་ད་རྙིང་མའི་གི་བསྟན་པ་ལུ་བཀའ་དྲིན་ཆེ་ཤོས། ད་ལྟོ་རིན་ཆེན་གཏེར་མཛོད་ཟེར་ཏེ་ང་བཅས་ར་ཨ་ནི་སྦེ་ག་ར་ཏེ་ད་ཚང་ལ་མ་ནོར་བར་ད་ཧ་ལམ་གཏེར་ཆོས་ནང་ལས་འབད་བ་ཅིན་ཏེ་ཧེ་མ་ལས་ཉམས་ཚར་ཚརཝ་དཔེ་རྒྱུན་མ་ཐོབ་མི་དབང་ལུང་ཁྲིད་རྒྱུན་མ་ཐོབ་མི་འདི་ཚུ་མ་རེ་རེ་གཉིས་གཉིས་མ་གཏོགས་ཅིག་པོ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་ཏེ་95དེ་ཅིག་ཏེ་ཚང་སྒྲིག་སྦེ་ད་རེས་ནངས་པ་རིན་ཆེན་གཏེར་གྱི་མཛོད་ཆེན་མོ་ཟེར་ཏེ་མཛད་བཞག་མི་འདི་འཇམ་མགོན་ཀོང་སྤྲུལ་གྱི་ཏེ་ད་ཕྱག་ཤུལ་མི་འཇམ་མགོན་ཀོང་སྤྲུལ་གྱི་མཛོད་ཆེན་ལྔ་ཟེར་ཡོདཔ་ད་ལུ་ཏེ་རིན་ཆེན་གཏེར་མཛོད་ཆེན་མོ་འདི་སྦོམ་ཅིག་ཏེ་ད་རེས་ནངས་པ་ཕར་སྤ་རོ་ལུ་སྐྱབས་རྗེ་ཞེ་ཆེན་རིན་པོ་ཆེ་གིས་གནང་དོ། ན་ཧིང་མར་འབད་བ་ཅིན་ཏེ་མར་གདན་ས་རུམ་བཏེག་ལུ་སྐྱབས་རྗེ་གྲུབ་དབང་སངས་རྒྱས་མཉན་པ་རིན་པོ་ཆེ་གིས་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཡར་ལས་མར་ཏེ་ད་བཤད་ཁྲིད་དང་བཅས་པ་སྦེ་དབང་དོན་ཡེ་ཤེས་ཀྱི་ངོ་སྤྲོད་དང་བཅས་པ་སྦེ་རྒྱས་ཤིང་རྒྱས་པ་སྦེ་གནང་དེས་པ་སྨོ། ཧེ་མ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་ཏེ་ཡར་ཕར་ག་ཅི་ལོ་མར་སི་ཀིམ་ལུ་ཡར་ག་ཅི་ལོ་གནས་ཅིག་ཡོདཔ་སྨོ། ད་གནས་འདི་གི་མིང་ཐོས་མ་སོང་། ཚེ་ཡི་བུམ་པ་ཡོད་ས་འདི། ད་ཨ་ནཱ་ལུ་ཏེ་ད་གནང་ཡི་ཟེར། ཏེ་ད་རིན་ཆེན་གཏེར་མཛོད་སྐྱབས་རྗེ་དིལ་མགོ་མཁྱེན་བརྩེ་ཞིང་གཤེགས་ཀྱི་རིན་ཆེན་གཏེར་མཛོད་རྒྱས་རྒྱས་ཤོས་འདི་ད་ཨ་ནཱ་གནང་གནངམ་ཨིན་ཟེར། ཁོ་ར་ཡང་ཨ་ནི་གི་ཕྱག་བཞེས་ཇི་ལྟ་བ་བཞིན་དུ་སྦེ་གནང་དེས་པ་ཏེ་སྨོ་ཤིག། ང་བཅས་འདི་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ་མཇལ་མཇལཝ་ཨིན། ཏེ་དངོས་སུ་ཞུ་བར་ལྷོད་མ་ཚུགས་ལགས། ཏེ་གང་ལྟར་ཡང་ད་ཨིན་རུང་ཏེ་ད་རེས་ནངས་པ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཁོ་ར་གི་ཏེ་ད་སྐུ་ཡི་གི་གདུང་ཐུགས་ཀྱི་སྲས་ཆོས་ཀྱི་སྲས་བླ་ན་མེད་པ་ཏེ་སྐྱབས་རྗེ་ཞེ་ཆེན་རབ་འབྱམས་རིན་པོ་ཆེ་བཞུགས་ཏེ་འདུག། ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་ལུ་ག་ཡོད་མི་འདི་ཁོང་ལུ་འདུག། ཏེ་ཁོང་གིས་ཏེ་ད་ལྟོ་ཕར་སྤ་རོ་བོང་སྡེ་ལུ་ཏེ་ད་ང་བཅས་ར་ཨོ་རྒྱན་པདྨ་ཟངས་མདོག་དཔལ་རི་གི་ཏེ་ད་ལྷ་ཁང་དེ་ནང་ལུ་ཏེ་གནང་མི་ག་ར་འདུག་ལགས། གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི། ད་ཏེ་